एटा भी जियाटा पूरा देसी देसी सिंगी माछ वा जिया माछ देखिछु ना एबे भी तार फावर केते अछि ये भांगी देथिलु तो कंटा भांगी देछि नने धरि था काडू बहुत डेंजर। शुभ सकाळ सांग माने मु जेना बाबू स्वागत करुछि आज आउ एक सुंदर वीडियो को। आज मो हाथ रे अछि दुईटी जिया माछ बा सिंगी माछ बहुत बड़ बड़ होईछि। आज पूरा यहाँ को बागे की झट बनैबा आ भल से रोसई करवा। चलतु प्रथम या काटाकाटी करनवा। बढ़िया पीस बाहर बड़ माछटा ना पीस पूरा बढ़िया बाहर यही सब माछर छोट पीस मार्केट रे डाकु देवे भाई नहीं जाओ 400 500 आम गड़िया केते अच्छी खाइले सरीबनी मार्केट रो आनी एगुड़ा पूरा कला बिहन ये माछर कला बिहन बारे बाकी माछर टिके हलदियाटा है मत टिके कला देवा माछ मु काटिकी भल भाव धोई नहीं। एबे चलतु से लुण हलदी गोलाई दबा। भल भाव हलदी लुण गोलाई नवा। बिहान को सरू सरू आलू काटिकी बिहान को भाजी नवा। देखि पारे अलगा माछरे बिहन गुड़ी हलदिया किंतु यार बिहन पूरा कला आ खाइबा बहुत टेस्टी। चलते गोले नीचे सांग माने देखंतु जेडी मु रोसई करे एडी कोन अवस्था है वर्षा पूरा भिजिकी पूरा एकाकार आ चुली तो पूरा उदा हो जाइए से रोसई करवा पूरा असंभव। पूरा देखि पारथिबे कि अवस्था एमती तो कष्ट चली जीवन कौन करवा। वीडियो से बहुत लेट होउची आसी पारु नहीं वर्षा रे बहुत असुविधा होउची। देखा जाऊ भगवान कौन चाहते आपण मानकर आशीर्वाद रहिले एटा भी दिने भल सुधरिकी भल स्टूडियो हम। देखा जाऊ आपण मैंने से सपोर्ट करंतु। तो ए चुली तो बर्तमान आज रोसई हो पारबनी तेणु आम पाखे गोटे उठा चुली अच्छी चलतु से चुली आज रोसई करवा से चुलीटा आनिबा। सांग माने एटा आमर उठा चुली आज ये आम रोसई करूँ। यहाँ वर्षा दिन बहुत काम आसे यहाँ माँ तैयारी करते केमती आप कमेंट रे कहे बहुत साहाय्य करे वर्षा दिन। चलतु यहाँ चुलीटा लगेदबा। वर्षा दिन टी चुली फुली लगे कष्ट जाल गुड़ा सब नर्मिक था लगे पारिबनी सेटा कह सबरे वर्षा अदा ये हाँ लगे पारिबनी मु जदि एइरा खाली एइडी एमते खाली छुई देबी हला छुई देले निया लागि जो त बिना मु मैजिक देखो लगा मैजिक देखो लगा 1 2 3
ସେଇଟା ଆଉଟ୍ରେ ଜାଣିଛୁ ଆବ୍ରାକାଡାବ୍ରା ବୁଝିଲୁ। ଆବ୍ରାକାଡାବ୍ରା। ଛୋଟବେଳୁ ଶିଖିଛି। ଅଙ୍ଗନବାଡିରେ ମତେ କହୁଥିଲେ ମେଜିସିଆନ ମେଜିସିଆନ। ଜାଣିନୁ ମ୍ୟାଜିକ୍ସିଆର ଗାଣ୍ଡୁ ମ୍ୟାଜିକ୍ସିଆର ଯାହା ବି ଗାଣ୍ଡୁ। ହଉ ମେଜିସିଆନ ତ କହୁଛନ୍ତି ନା। ବହୁତ ସମୟ ପରେ ଚୁଲିଟି ଆମର ଲାଗିଯାଇଛି। ଏବେ ଚାଲନ୍ତୁ କଢ଼େଇ ବସାଇ ପ୍ରଥମେ ମାଛଟିକୁ ଭାଜି ନେବା। ସରିଷା ତେଲ ପକାଇଦେବା। ତେଲ ଆମର ଗରମ ହେଇଯାଇଛି। ଏବେ ସେଥିରେ ମାଛ ପକାଇଦେବା। କଣ ସେତେବେଳୁ ଏଇ ଗୋଟେ ମାଛ ଭାଜୁଛ? ଭାଜିଲେ କେତେ ବେଶୀ କହୁଛୁ, ବହୁତ କହୁଥିଲୁ ରୋଷେଇ କରିବୁ ଭାଜ। ହଁ ତ ଭାଜି ପାରିବ। ହଁ ଏମିତି କରି ଏମିତି ଏମିତି କରିଦେବି। ଖେଚଡ଼ି ନି ଏମିତି କଣ ହଉଛି ଛିଟିକି ପଡୁଛି ବୋଧେ କଣ? ମାଛ ତ ହଁ ମାଛ ଏତ ଛିକୁରୁଛି କାହିଁକି ଏଇଟା? ଖୁସି ଆଚ୍ଛା କରୁନୁ ଏଇ ଏସବୁ ଛୋଟିଆ ମୋଟିଆ କାମ ମତେ କହିବୁନି। ନା ମୁଁ ଏସବୁ ମୁଁ ଟିକେ ବଡ ବଡ ରୋଷେଇ କରେ। ବଡ଼ କାମ କର, ଯୋଗାଡ଼ କର, ମୁଁ ମାଛଟା ଭାଜୁଛି। ଟାଇମ୍ ହେଲାନି, ଜଲ୍ଦି ରୋଷେଇ କରିବାକୁ ପଡ଼ିବ। ମାଛ ଆମର ହେଇଗଲାଣି। ଏବେ ତାକୁ ବାହାର କରିନେବା। ଏଇଟା ଭାଇ ମାଛ ନୁହେଁ, ଯାହା ଯେମିତି ଫାଟୁଛି ମତେ ଲାଗୁଛି ଗୋଟେ ଚକୋଲେଟ୍ ବମ୍ ବୋଧେ। ହଁ ତୋ ପାଇଁ ତୋତେ ସବୁ ଲାଗିବ। ହେଲା ଚକୋଲେଟ୍ ବମ୍। ମାଛ ଝୋଳ କରିବା ପାଇଁ ଏଠି ମୁଁ ଆବଶ୍ୟକ ମସଲା ନେଇଛି। ଆଳୁ, ପିଆଜ, ବିଲାତି, ଅଦା, ରସୁଣ ଆଉ ଧନିଆ ପତ୍ର। ଚାଲନ୍ତୁ ପ୍ରଥମେ କାଟାକାଟି କରିନେବା। ଏ ଛୁଆ, ଧନିଆ ପତ୍ରଟା ବାଛ। କିଛି ତ କରୁନାହୁଁ, ଏଇଟା ଆପାତ କର। କଣ କରିବି? ଧନିଆ ପତ୍ରଟା ବାଛ। ତୁ ଆଉ କିସ ଛୋଟ ମୋଟ ପାରିବୁ? କାମ ମତେ କହିବୁନି। ଧନିଆ ପତ୍ର ବାଛ। ଆଉ ତୁ କିସଟା କରିପାରିବୁ? କିସ କରିପାରିବି? ରୋଷେଇ ଏମିତିଆ କରିବି, ତୁ ଖାଲି ମୁଁ ମୋ ବଡ଼ପଣ ପାଇଁ ମୁଁ କିଛି କହୁନି ହେଲା। ବଡ଼ପଣ
ठीक तो अच्छी कम अच्छी खराब हो जाइए। आम धनिया बाड़ी रे बन्या माड़ी गला परे धनिया पत्र रे बहुत मरुड़ी पड़ जाइए। दुख। तो बन्या पानी पार कर दो कौटी हाँ मु तो ये इंद्र इंद्र धनिया बन्या पानी पार करे इंद्र बन्याटा तो कर दूँ। धनिया केते टଙ୍କା देला एतिक 15 टଙ୍କା। हैं 15 ଟଙ୍କା ଧଣିଆ ଆମ ବାଡ଼ିରେ କେତେ ହଉଥିଲା କ'ଣ ଫ୍ରିରେ କରିବୁ ଖାଉଥିଲୁ ଧଣିଆ ପକୁଡ଼ି ବନେଇକି ଖାଇଥିଲୁ। समय ସବୁ समय 15 ଟଙ୍କା ଦେଇକି ଧଣିଆ ଆଣୁଛୁ ଘରେ ଖାଇବାକୁ ନାହିଁ ତୁ ଧଣିଆ ନ ଖାଇଲେ ହବନି। ହବ ଯେ ଆଜି ଟିକେ ଯେହେତୁ ଏତେ ଦାମୀ ମାଛ ଏତେ ମିଠା ମାଛ ସେ ଟିକେ 15 ଟଙ୍କା ସେଠି କିଛି ନୁହେଁ ତ ସେ ବି ଠିକ୍ କଥା ଧଣିଆ ପତ୍ର ଟିକେ ପକେଇଲେ ଆଉ ଟିକେ ଭଲ ଲାଗିବ ସେଇଥିପାଇଁ ଆଣିଲି ଆଉ। ସବୁ ତ ସେଇ ପେଟ ପାଇଁ ନାଟ ନା ଭାଇ। ଆମର କ'ଣ ଗରିବ ଲୋକମାନଙ୍କର ସେଇଟା ଗୋଟେ ଥାଏ ଯେ ଯାହା ବି ଇନକମ୍ କରିବେ ସେମାନେ ଭଲସେ ଖାଇବେ ପିଇବେ ରହିବେ। ଆଉ ଜଣେ ଜଣେ ତ ଥାଆନ୍ତି କୋଟି କୋଟି ଟଙ୍କା କମେଇବେ କିନ୍ତୁ ସବୁ ତକିଆ ତଳେ ଜାକିକି ଶୋଇଯିବେ। ରାଇଟ୍। ତୁ ଯେମିତି ବାଛୁଛୁ ଆଜି ଦିନ 3ଟା ହେଇଯିବ ଖାଇବାକୁ। ଆରେ ଏଠି ଟିକେ ଅପରିଷ୍କାର ଅଛି ନା ସେଇଥିପାଇଁ ଟିକେ ଭଲସେ ବାଛୁଛି ଆଉ ନହେଲେ ପୁଣି ଦୁଇ କହିବୁ ତୋ ଆଖିରେ କ'ଣ ଦେଖା ହଉନି। ଭାଇ ମଣିଷ ଦୁଇ ପ୍ରକାର ଯାହା ଭଲ କଲେ ବି କହିବେ ଖରାପ କଲେ ବି କହିବେ ସେଥିପାଇଁ ଟିକେ ଦେଖି ଚାହିଁ କରିବା କଥା ଆଉ। ମାନେ ତୁ କ'ଣ କହୁଛୁ? ମାନେ ମୁଁ କହୁଛି ମଣିଷ ଦୁଇ ମୁଣ୍ଡିଆ କେନେ କେଞ୍ଚୁଆ ଛୁଆ ନୁହଁ ତାଙ୍କ ମଣିଷର ପ୍ରକୃତି ସେମିତିଆ ଟିକେ ଥାଏ। ସରିଗଲାଣି ଧଣିଆ ପତ୍ର ଏକା ଥରେ ସବୁ ଖାଇଦେବା ଟିକେ ରଖିଥିଲେ କୁହନ୍ତା ପଚିଯିବ। କାଟାକାଟି ଆମର ସରିଯାଇଛି। ଏବେ ଚାଲନ୍ତୁ ଝୋଳ ପ୍ରସ୍ତୁତ କରିବା। ବହୁତ ଲେଟ୍ ହେଲାନି ଚାଲନ୍ତୁ। ତେଲ ଆମର ଗରମ ହେଇଗଲାଣି। ପ୍ରଥମେ ରଖିଥିବା ବିହନଟାକୁ ଆଗେ ଭାଜିଦେବା। ଶୁଖିଲା ଲଙ୍କା ପକାଇଦେଲି। ଏବେ ଟିକେ କଟା ଜିରା ଦେଇଦେବା। ତାପରେ ଅଳ୍ପ ଟିକେ ପିଆଜ ଏବେ ଆଳୁ ଆଳୁରେ ଅଳ୍ପ ଟିକେ ଲୁଣ ଦେଇଦେବା। ଏବେ ଆମେ ଏଥିରେ ଦେଇଦେବା ରଖିଥିବା ବିହନ।
ଏବେ ଘୋଡ଼େଇ ଦେବା। ଆମର ବିହାନ ଆଳୁ ଭଜା ହେଇଗଲାଣି। ଏବେ ତାକୁ ବାହାର କରିନେବା। ଏବେ କଢ଼େଇରେ ଟିକେ ତେଲ ଦେଇଦେବା। ପ୍ରଥମେ ଆଳୁକୁ ଭାଜି ନେବା। ଆଳୁରେ ଅଳ୍ପ ଟିକେ ଲୁଣ ଦେଇଦେବା। ଆଳୁ ଆମର ଭାଜି ହେଇ ଆସିଲାଣି। ଏବେ ତାକୁ ବାହାର କରିନେବା। ଏବେ ସେଥିରେ ଦେଇଦେବା ଗୋଟା ମସଲା। ଅଳ୍ପ ଟିକେ ଚିନି। ଆଜି ରୋଷେଇ କରିବାରେ ବହୁତ ଅସୁବିଧା ହେଉଛି। ବର୍ଷା ଦିନ ନା, ଏ ଜାଳ ସବୁ ଓଦା ଅଛି। ଆଉ ଚୁଲି ତ ସେପଟେ ପୁରା ପାଣିରେ ଭର୍ତ୍ତି। ଏବେ ଦେଇଦେବା ପିଆଜ ଆଉ କଞ୍ଚା ଲଙ୍କା। ପିଆଜରେ ଅଳ୍ପ ଲୁଣ। କଡ଼େଇ ଉପରେ ନିଆଁ ଲାଗିଗଲାଣି ତ। ସେ ଲାଗିଯିବ। ଜସ୍ରେ ଚାଲିଛି ରୋଷେଇ ନା। ଜସ୍ରେ ବିଲାତି ଖଣ୍ଡେ ପକେଇଦେବି। ଏବେ ପକେଇଦେବା ବିଲାତି। 80 ଟଙ୍କାରେ ଗୋଟେ ମାଇନସ୍ ହେଇଗଲା। ହବ। ବଡ଼ ବଡ଼ କାମରେ ଛୋଟ ଛୋଟ ଲସ୍ ହୁଏ। ଗାଉଁଲି ଶାହରୁଖ ଖାନ। ଆଉ ତୋର କହୁନି କି? ଗାଉଁଲି ଶାହରୁଖ ଖାନ ତ ହେଇପାରୁଛି। ପିଆଜ ଆମର ହେଇ ଆସିଲାଣି। ଏବେ ସେଥିରେ ଅଦା ରସୁଣ ପକେଇଦେବା। ଅଦା ରସୁଣ ବଟା ପକେଇଦେବା। ଭଲ ଭାବରେ ଗୋଳେଇ ନେବା। ଏବେ ଲଙ୍କାଗୁଣ୍ଡ,
गरम मसला अल्प, हलदी गुंड अल्प, अल्प बस भल भाव में गोलई देवा। ଏବେ ଅଳ୍ପ ଟିକେ ପାଣି ମସଲା ଆମର ନ ପୋଡ଼ିବା ପାଇଁ। ଏବେ ଟିକେ ଧନିଆ ପତ୍ର ଦେଇଦେବା। मसला आमर हो गलानी। एबे से भाजी रखिथिबा आलू को पकईदेवा। एबे अल्प टाइम पे ढाकीदेवा। आलू आमर भल भाव में कषि आसलानी। एबे एथिरे आमे पकईदेबू माछ। सांग माने आलू आउ माछ आमर भल भाव में कषि जाइए। एबे से आवश्यक अनुसार पानी देदेवा। एबे से अल्प टिके लुण देदेवा। भल भाव में गोलई देवा। आओ घोड़े देवा। भाई लस्सी भल तो आसु। आलू भी आमर सीझी गलानी। आउ अल्प टिके फुटिବ तापर आम धनिया पत्र पकेबा बाहर करना। बहुत समय पर बहुत घात प्रतिघात पर आमर जिया माछ झोल तो हो जाइए। एबे से खाली धनिया पत्र पकेबा आउ बाहर करनबा। चलतु
ସାଙ୍ଗମାନେ ଫାଇନାଲି ଆମର ଜିଆ ମାଛ ସିଙ୍ଗି ମାଛ ଝୋଳ ପ୍ରସ୍ତୁତ ହେଇଯାଇଛି। ବାସ୍ନା ବହୁତ ସୁନ୍ଦର ଆସୁଛି ଆଉ ରହି ହେଉନାହିଁ। ଦିନ 2ଟା ହେଲାନି, ଆଜି ବହୁତ ହଇରାଣ ହେଇଛି। ଚୁଲି ବାରବାର ନିଭିଲା, ବାରବାର ଲଗାଇବାକୁ ପଡ଼ିଲା, ବହୁତ ଅସୁବିଧା ହେଲା। ତ ଆମର ଝୋଳଟି କେମିତି ହେଇଛି କମେଣ୍ଟ କରି ନିଶ୍ଚିତ ଜଣାଇବେ। ଭିଡ଼ିଓଟି ଭଲ ଲାଗିଥିଲେ ଚ୍ୟାନେଲଟିକୁ ଲାଇକ୍ ସେୟାର କରି ସବସ୍କ୍ରାଇବ୍ କରିଦେବେ। ରହୁଛି।